শ্রীমদ্ভাগবত। ওং নমো ভগবতে বাসুদেবায়। শ্রীমদ্ভাগবত তৃতীয় স্কন্ধ সপ্তদশ অধ্যায়। তহু ସେ ଅସୁର ରୂପରେ ଜନ୍ମିଲେ ଦିତିର ଉଦରେ। ହିରଣ୍ୟାକ୍ଷର ଦିଗ୍ବିଜୟେ ଚରିତ 17 ଅଧ୍ୟାୟେ। मैत्रेय उवाच ब्रह्मावचने देवगण शुणिले अद्भुत कारण। विधाता पादे प्रणमिले आनंदे निज पुरे गले। दिति कश्यप आज्ञा पाई पुत्रंक जन्मे शंका बही। 7 बरस पूर्ण हेला बेनी बालक प्रसविला। से बेनी पुत्र जन्म काले दिवी मेदिनी अंतराले। घोर उत्पात भयंकर देखी कंपिले सुर नर। चल चल संगे मही कंपिले महाभय पाई। गगने जेते ज्योति थिले घोर तिमिरे नदी शिले। नदीरु जल सुखी गला निबिड़ पंक प्रकाशिला। श्रुगाली उलु कहूकारे नाद करंती अति खरे। गर्दभ संगे स्वाने मिली कांदंती ऊर्ध्वे मुख तोली। आकाशे पूरी मेघमाळे पूज बरसंती गहळे। उत्पात देखी गुरुतरे प्रजाए कंपिले निर्भरे। सनक आदि 4 भाई बिना न जाने तत्व केही। विश्व संसारे महात्रासे सृष्टि प्रलय प्राय दिसे। हेमंते कश्यप भुवने पुत्रे बढ़ंती दिने दिने। स्वभावे कर्कश शरीर दिशंती महाभयंकर। पर्वत प्राय दिने दिने बढ़िले कश्यप भुवने। गृहे चालन्ते घोर नादे मही कंपई बाजी पादे। हेमंत पुत्रंकर गति देखी कश्यप प्रजापति।
ନାମକରଣ ହୋମ କଲା ବେନି ପୁତ୍ରଙ୍କ ନାମ ଦେଲା। ବଜ୍ର କଠିନ ଦେଖିବ ବୋଇଲା ହିରଣ୍ୟକଶିପୁ। ତାର ଅନୁଜ ତହୁଁ ଦକ୍ଷ କଳ୍ପିଲା ନାମ ହିରଣ୍ୟାକ୍ଷ। ଦିନକୁ ଦିନ ମହାବପୁ ବଢ଼ିଲା ହିରଣ୍ୟକଶିପୁ। ତପେ ବ୍ରହ୍ମାଙ୍କୁ ତୋଷ କଲା ସ୍ୱଭାବେ ତେଜ ନର୍ଗଳା। ଗଦା ବୁଲାଇ ମହାରୋଷେ ବେଗେ ଧାଇଲା ଦଶ ଦିଶେ। ଦେଖି ତାହାର ଦୁଷ୍ଟପଣ ଭये କମ୍ପିଲେ ଦେବଗଣ। ବେଗେ ମିଳିଲେ ତାର ପାଶେ ଖଟିଲେ ଜୀବନର ଆଶେ। ତାର ଅନୁଜ ହିରଣ୍ୟାକ୍ଷ ଗଦା ସମରେ ମହାଦକ୍ଷ। ଜ୍ୟେଷ୍ଠ ଭ୍ରାତାର ପ୍ରିୟକାରୀ ଯୁଦ୍ଧେ ବୁଲଇ ଗଦା ଧରି। ବଳେ ପଶିଲା ସ୍ୱର୍ଗପୁରେ ସୁବର୍ଣ୍ଣ ନୂପୁର ପୟରେ। ଦେବେ ତାହାର ରୂପ ଦେଖି ବାଜିଲେ ତ୍ରିଦିବ ଉପେକ୍ଷୀ। ଆକାଶ ତେଜି ଦେବଗଣେ ଭये ଲୁଚିଲେ ଘୋର ବନେ। ସ୍ୱର୍ଗେ ପଶିଲା ବେଗେ ଯାଇ ଦେଖିଲା ସ୍ୱର୍ଗେ ଲୋକ ନାହିଁ। ଦେବତା ଇନ୍ଦ୍ର ରାଜ୍ୟ ତୁଲେ ସର୍ବ ସମ୍ପଦ ଛାଡ଼ିଗଲେ। ଦେଖିଣ ଇନ୍ଦ୍ରର ସମ୍ପଦ ଅନେକ କଲା ଘୋର ନାଦ। ମୁହୂର୍ତ୍ତେ ସ୍ୱର୍ଗ ପୁରେ ବସି ପୁଣି ମିଳିଲା ମର୍ତ୍ତେ ଆସି। ମୋହର ପ୍ରାୟ ଗଦା ବଳେ କେ ଅବା ଅଛନ୍ତି ପାତାଳେ। ଜଳେ ପଶନ୍ତେ ମହାସୁର କମ୍ପିଲା ବରୁଣର ପୁର। ଭାଜିଲେ ଜଳ ଜନ୍ତୁ ଗଣେ କେ ବା ବଳିବ ତାକୁ ରଣେ। ହେମନ୍ତ ବରୁଣ ଭୁବନେ ବହୁ ବରଷ କୋପ ମନେ। ହେ ରାଜା ଶୁଣ ମୋର ବୋଲ ତୁ ଯୁଦ୍ଧ କର ମୋର ତୁଲ। ତୁଲ କପାଳ ଶିରୋମଣି ତୋର ମହିମା ମୋହି ଜାଣି। ତୁ ଧର୍ମ ଧାତା ମଧ୍ୟେ ମେରୁ
ବୀରମାନଙ୍କ ଦର୍ପ ଚୁରୁ ମୋହର ଦର୍ପ ଏବେ ହର ସୁଖେରା ଜୁସି ଜାଗ କର ଏମନ୍ତ ଶୁଣି ତା ବଚନ ଜଳଧିପତି କୋପେ ଛନ ଭୋବୀର ରହ ଦିନା କେତେ ইচ্ছা তো যেবে যুদ্ধর্থে তু যুদ্ধ মার্গরে নিপুণ তো তুলে সমনারায়ণ কেবল পুরাণ পুরুষ সে বিষ্ণু করি পারে তোষ তোতে মারিবে সে সমরে তু পুଣି সংগ্রাম ভূমিরে বীর শয়নে তু আনন্দে শোইবু কুকুরଙ୍କ মধ্যে সে রূপ বহে এ জগতে তোহর প্রায় দুষ্ট যেতে তাহাଙ୍କ গর্ব জুর করে সংসার হিতে সে বিহরে এমন্ত অসুরকু কহি মনে চিন্তই ভাবগ্রাহী সে হরি চরণার বিন্দে সুজনে প্রণম আনন্দে তৃতীয় স্কন্ধে ভাগবত কহই দাস জগন্নাথ।